ܒܣܡ ܝܘܣܦ ܬܐܘܡܐ. ܡܠܘܐܐ ܕܐܩܢܘܡܝܐ، الاقتصاد. ܣܕܪܐ ܥܣܝܪܝܐ، ܕܪܫܐ ܥܣܝܪܝܐ، الدرس العاشر. ܒܬܪ ܡܐ ܫܩܠ ܠܢ ܐܕܫ̈ܐ ܩܕܡܝ̈ܐ ܝܠܘܦܢ ܥܙܝܙ̈ܐ ܕܝܠܗ ܒܥܝܬܐ ܕܕܪܟܘܟܘܬܐ، ܒܫܩܠܚ ܐܕܫܐ ܬܪܝܢܐ ܐܟܐ ܡܕܪܣܚ ܠܗ ܓܘ ܟܬܒܢ، ܟܬܒܚ ܒܥܝܬܐ ܩܠܝܠ ܕܪܟܝܟܘܬܐ ܐܘ ܒܨܘܪܬܐ ܕܪܟܝܟܘܬܐ. ܒܫܘܦܐ ܕܠܐ، ܩܡ ܫܩܠܚ ܠܗ ܕܠܐ ܓܘ ܩܕܡܝܬܐ، ܦܐ ܐܟܐ ܓܠܛܐ ܝܠܗ ܓܘ ܟܬܒܐ، ܟܬܒܚ ܠܗ ܒܥܝܬܐ ܩܠܝܠ ܕܪܟܝܟܘܬܐ، قليلة المرونة، ܐܘ ܒܨܘܪܬܐ ܕܪܟܝܟܘܬܐ. زين، ܕܪܣܚ ܠܗ ܠܐܟܐ ܡܢܬܒܚ ܩܠܝܠ ܕܪܟܝܟܘܬܐ، ܒܨܘܪܬܐ ܕܪܟܝܟܘܬܐ. ܠܐ ܝܠܗ ܕܠܐ. ܐܝܬܠܢ ܡܢܗܪܬܐ ܕܝܗ، ܐܘܠ ܫܝ تعريف ܕܝܗ ܡܐܟ ܕܐܡܪܢ ܟܠ ܒܥܝܬܐ ܐܝܬܠܢ، ܟܠ ܐܕܫܐ ܕܪܟܝܟܘܬܐ ܐܝܒܗ تعريف ܘܐܝܒܗ ܕܝܠܝܬܐ ܕܝܗ، ܐܝܒܗ ܕܝܠܝܬܐ ܕܝܗ. تعريف ܕܝܗ ܡܐ ܝܠܗ؟ ܐܡܪ ܠܢ ܫܘܚܠܦܐ ܦܚܡܝܐ ܓܘ ܟܡܝܘܬܐ ܒܥܝܬܐ ܒܘܫ ܒܨܘܪܐ ܡܢ ܫܘܚܠܦܐ ܦܚܡܝܐ ܓܘ ܛܝܡܐ. الاختلاف النسبي في كمية الطلب أقل ܝܠܗ ܡܢ ܫܘܚܠܦܐ ܦܚܡܝܐ ܓܘ ܛܝܡܐ. ܕܝܠܝܬܐ ܕܝܗ ܦܚܡܬܐ ܕܫܘܚܠܦܐ ܓܘ ܟܡܝܘܬܐ ܒܥܝܬܐ ܒܘܫ ܒܨܘܪܐ ܡܢ ܫܘܚܠܦܐ ܦܚܡܝܐ ܓܘ ܛܝܡܐ. ܝܥܢܝ كمية الطلب ܗܘܝܐ أقل من السعر. ܥܡܘܠܐ ܐܘ ܕܪܓܐ ܕܪܟܝܟܘܬܐ ܕܒܥܝܬܐ ܒܘܫ ܒܨܘܪܐ ܡܢ ܚܕ ܬܪܝܨܐ. ܝܥܢܝ ܡܗܐ ناتج ܕܝܢ ܗܘܐ أقل من واحد. ܟܐ ܬܟܪܚ ܓܘ ܕܗܝ ܩܕܡܝܬܐ ܟܡܐ ܦܠܛ ܠܗ ناتج ܕܝܢ ܝܠܗ 0، ܓܘ ܕܐܝܐ ܦܠܛ أقل من واحد. ܟܦܝܦܐ ܕܒܥܝܬܐ، ܟܦܝܦܐ ܕܒܥܝܬܐ ܝܠܗ ܚܝܠܢܬܐ ܕܦܠܡܬܐ، ܘܩܘܪܒܐ ܡܢ ܡܐ ܕܗܘܐ ܠܚܛܐ ܬܪܝܨܐ ܣܘܗܢܝܐ ܠܣܪܢܐ ܥܡܘܕܝܐ. ܚܙܚ ܐܘ ܡܐ ܝܠܗ ܩܨܕܐ ܒܪܘܫܡܐ ܕܝܗ ܬܡܬܒܘܗ، ܠܐ ܝܠܗ ܡܐܟ ܐܕܫܐ ܩܕܡܝܐ ܗܘܐ ܣܘܗܢܝܐ، ܐܝܟ ܐܝܬܠܢ ܠܚܕܬܐ من الأعلى لتحت، ܗܘܐ ܟܦܝܦܐ ܕܓܢܝܬܐ. ܐܝܐ ܕܝܠܝܬܐ ܝܠܗ موجود ܓܘ ܕܝܗ. ܒܥܘܚ، ܟܦܝܦܐ ܕܒܥܝܬܐ ܚܝܠܢܬܐ ܦܠܡܬܐ، ܘܡܢ ܛܘܦܣܐ ܠܐܗܐ ܐܕܫܐ ܒܚܙܚ، ܩܕܡ ܡܐ ܕܫܩܠܚ ܛܘܦܣܐ ܐܝܬܠܢ، ܩܕܡ ܡܐ ܕܫܩܠܚ ܣܘܪܓܕܐ ܐܝܬܠܢ ܛܘܦܣܐ ܠܐܗܐ ܐܕܫܐ ܐܝܬܠܢ ܠܚܡܐ ܘܬܫܡܫܝܬܐ ܐܣܝܘܬܢܝܐ، ܒܕܪܚ ܠܗ ܣܦܘܩܝܐ، فراغات. ܓܘ ܐܕܫܐ ܩܕܡܝܐ ܬܟܪܚ ܫܩܠ ܗܘܐ ܠܢ ܡܠܚܐ ܘܡܐܟܠܬܐ ܕܪܡܢܐ، ܐܟܐ ܒܫܩܠܚ ܡܗܐ ܠܚܡܐ ܘܬܫܡܫܝܬܐ ܐܣܝܘܬܢܝܐ، خدمات الطبية. ܟܠ ܚܕ ܐܝܒܗ تعريف ܘܕܝܠܝܬܐ ܘܛܘܦܣܐ ܥܠܗ. ܕܪܚ ܠܗ ܣܦܘܩܝܐ ܐܢܐ فراغات. ܕܐܗܐ ܒܬ ܐܬܚ ܛܘܦܣܐ نفس الشي، ܒܟܬܒܚ ܟܣ ܕܝܗ ܡܢ ܣܘܪܓܕܐ ܕܐܬܐ، ܐܫܟܚ ܪܟܝܟܘܬܐ ܕܒܥܝܬܐ ܛܝܡܝܬܐ ܘܡܐ ܝܠܗ ܐܕܫܐ ܕܝܗ. ܡܐ ܝܠܗ ܐܕܫܐ ܕܝܗ. أيضا ܐܝܬܠܢ ܛܝܡܐ ܘܟܡܝܘܬܐ، السعر والكمية، 10 ܦܝܫܠܗ 8، 14 ܦܝܫܠܗ 15. ܝܥܢܝ ܐܝܓܗ ܕܒܨܪ ܛܝܡܐ ܕܝܗ ܙܝܕ ܠܗ، ܒܣ ܠܐ ܪܒܐ ܙܝܕ ܠܗ. ܚܝ ܩܠܝܠ ܕܪܟܝܟܘܬܐ ܝܠܗ ܡܢ ܫܡܐ ܕܝܗ ܝܠܗ. ܗܡܢܐ ܐܝܬܠܢ ܩܢܘܢ Q2 ܒܨܪ Q1، ܒܪܫ Q1، ܦܠܝܓ ܛܝܡܐ ܬܪܝܢܐ ܒܨܪ ܛܝܡܐ ܩܕܡܝܐ. ܡܬܟܪܢ دائما ܡܫܪܢ ܒܟܡܝܘܬܐ بعدين ܛܝܡܐ. ܩܝܠܢ ܟܡܝܘܬܐ ܗܘܝܐ ܥܠܠ ܛܝܡܐ ܗܘܐ ܠܬܚܬ، ܝܥܢܝ ܦܠܝܓ. ܐܘܐ ܥܠܝܐ ܝܠܗ، ܐܘܐ ܬܚܬܝܐ ܝܠܗ ܟܠܗ. ܒܬ ܐܬܚ، ܐܘܐ ܝܠܗ Q1، ܐܘܐ P1، ܛܝܬ 1، ܛܝܬ ܬܪܝܢܐ، ܐܘܐ ܟܡܝܘܬܐ ܩܕܡܝܬܐ، ܟܡܝܘܬܐ ܬܪܝܢܐ. ܒܬ ܐܬܢ ܕܐܗܐ ܡܚܘܠܢ ܐܘܐ قانون الأرقام، ܐܘܐ ܪܡܙܐ ܕܪܟܝܟܘܬܐ ܕܒܥܝܬܐ ܝܠܗ ܫܘܐ ܡܗܐ. ܗܘܠܐ. ܡܐܝܟ ܩܡܝܬܐ ܐܝ 15 ܗܘܠܐ. ܟܡܝܘܬܐ ܬܪܝܢܬܐ ܒܨܝܪ ܗܘܠܐ. ܟܡܝܘܬܐ ܩܕܡܝܬܐ 14 ܗܘܠܐ. ܒܪܫ ܟܡܝܘܬܐ ܩܕܡܝܬܐ ܕܝܠܗ 14 ܦܠܝܓ ܛܝܡܐ ܬܪܝܢܐ. ܟܡܘܝܐ ܐܝ ܡܐܝܟܐ ܐܬܐ ܠܗ ܐܝ ܬܪܝ، ܡܐܝܟܐ ܐܬܐ ܠܗ ܐܝ ܬܪܝ، لازم ܟܬܒܚ ܠܗ تفاصيل ܕܝܗ. ܛܝܡܐ ܬܪܝܢܐ ܝܗܘܐ 8 ناقص 10 ناقص 2. ܒܪܫ 10. ܕܝܕܥܚ ܡܐܝܟܐ ܐܬܐ ܠܗ ܗܘܠܐ ܡܢܗ. ܡܢ ܕܐܝܐ ܛܝܡܐ ܬܪܝܢܐ ܝܗܘܐ 10، ܐܟܐ ܒܟܬܒܚ 10، 8 العفو، ܒܨܝܪ 10، 8 ܒܨܝܪ 10، ܙܥܘܪܐ ܡܢ ܓܘܪܐ ܝܠܗ ܬܪܝ، ܘܒܕܪܚ إشارة ܓܠܘܙܐ. ܕܐܗܐ ܒܬ ܐܬܚ 15 ܒܨܝܪ 14 ܝܠܗ ناقص 1 على 14، بعدين ܒܪܫ 14، بعدين ܒܬ ܐܬܢ ܒܡܬܘܢ ܝܕܥܐ ܠܕܝܗ، ܡܬܘܢ ܝܕܥܐ ܕܦܠܝܓ ܒܥܒܕܢ ܥܦܝܦ، ܝܕܥܐ ܕܦܠܝܓ ܒܥܒܕܢ ܥܦܝܦ، ܘܒܬ ܐܬܢ ܡܬܘܢ ܐܠܐ ܕܝܗ ܝܕܥܐ ܕܥܦܝܦ، ܕܪܢ ܒܕܥܒܕܢ ܦܠܝܓ. ܐܝܐ 1 ܪܫ 14، ܠܐ ܝܠܗ ناقص 1، ܗܐ؟ 15 ناقص 14، ܐܝܐ 1، موجب ܝܠܗ. ܣܝܘܡܐ ܝܠܗ إشارة ܕܝܗ، ܒܫܦܚ ܠܗ ܝܐ ناقص، زائد ܝܠܗ، ܩܝ 15 ܒܨܝܪ 14 ܝܠܗ زائد، زائد 1. ܒܬ ܐܬܢ ܦܠܝܓ ܥܒܝܕܐ ܠܝ ܥܦܝܦ، ܘܡܐ ܒܕܥܒܕܢ ܒܟܣܪ ܒܩܠܒܢܗ ܕܒܬܪܗ. وناقص 2 على 10 ܡܐ ܦܝܫܠܗ؟ ناقص 10 على 2، ܝܥܢܝ ܬܚܬܝܐ ܥܠܝܐ ܦܝܫܠܗ ܬܚܬܝܐ ܘܬܚܬܝܐ ܦܝܫܠܗ ܥܠܝܐ. ܒܬ ܐܬܢ 1 موجب ܝܠܗ، ܐܝ ܒܕ ܠܗ موجب، في ناقص 10، ناقص 10 على، ܐܘ ܝܡܨܚ ܥܒܕܚ اختصارات ܐܟܐ. ܝܠܗ ܒܝܡܨܢ ܥܒܕܢ ܩܕܝܡܐ. ܒܪܫ 10، ܒܪܫ 10 ܟܡܐ ܬܪܝ ܐܝܒܗ؟ 5. ܐܝܐ ܒܕ ܦܝܫܐ 1، ܘܐܝܐ ܒܕ ܦܝܫܐ 1 في 5، 5، و14 في 1، 5 على 14. ܕܥܒܕܚ ܠܗ قسمة طويلة، ܡܐ ܦܠܛ ܠܢ؟ 0.357. ܐܚܢܢ ܚܕ مرتبة ܒܣ، ܗܡ ܦܠܛܚ ܠܗ 0.3 ܒܣ. ܘܡܢܬܒܚ إشارة ܝܠܘܦ̈ܐ، ܒܕܪܚ ܠܗ، سالب ܝܠܗ، ܗܐ؟ ܩܐ ܝܠܗ سالب؟ ܐܝܐ زائد في الناقص ناقص ܝܠܗ، ܥܠ الزائد ܝܠܗ سالب ܠܐܟܐ، ܝܠܗ ܓܠܘܣܬܐ. ܒܣ ܡܐ ܒܕܪܚ ܠܗ؟ ܒܕܪܚ ܠܗ ܓܘ ܟܡܝܘܬܐ ܫܠܝܡܬܐ، ܐܝ القيمة المطلقة ܕܐܢܐ ܚܛ̈ܐ ܝܪ̈ܝܟܐ ܦܝܫܐ موجب. ܦܝܫܠܗ موجب. ܟܡܐ ܝܠܗ ܐܝܐ ܐܢ ܚܙܚ ܠܗ 0.3؟ ܝܠܗ ܒܘܫ ܒܨܘܪܬܐ ܡܢ 1. ܡܢ ܗܘܝܐ ܒܘܫ ܒܨܘܪܬܐ ܡܢ 1، ܡܐ ܝܠܗ ܐܕܫܐ ܕܝܗ؟ رأسا ܒܝܕܥܚ إنه ܐܕܫܐ ܕܝܗ ܝܠܗ قليل ܕܪܟܝܟܘܬܐ. قليل ܕܪܟܝܟܘܬܐ. ܒܥܝܬܐ قليل ܕܪܟܝܟܘܬܐ. ܠܐ ܝܠܗ صفر، ܗܐ؟ ܐܢ ܦܠܛ ܠܗ صفر ܡܗܐ ܝܠܗ ܕܠܐ ܪܟܝܟܘܬܐ. ܦܠܛ ܠܗ صفر ܦܘܝܢܬ، ܝܥܢܝ ܡܗܐ ܒܘܫ ܙܥܘܪܬܐ ܝܠܗ، ܒܘܫ ܒܨܘܪܬܐ ܝܠܗ، ܙܥܘܪ ܡܢ 1 ܬܪܝܨܐ ܝܠܗ. ܠܐ؟ ܡܬܚܪܢ ܗܘܐ ܓܠܘܙܐ، ܡܬܘ ܩܡ ܥܒܕܢ ܢܡܪܐ ܝܡܢܐ، ܒܕܪܢ ܓܘ ܟܡܝܘܬܐ ܫܠܝܡܬܐ، الكمية المطلقة، ܐܢܐ ܬܪܝ ܚܛ̈ܐ عمودية ܕܝܘܚ ܫܩܝܠܐ ܓܘ ܡܢܝܘܬܐ سابقا. ܐܢܐ ܬܪܝ ܚܛ̈ܐ عمودية ܟܠ سالب ܡܐ ܝܥܒܕ ܠܗ؟ ܝܥܒܕ ܠܗ موجب. ܐܢܐ لازم ناتج ܕܝܗ ܗܘܐ سالب، موجب، ܠܐ ܒܪܬ ܦܠܛ بالسالب. فܡܐ ܒܕ ܥܒܕܢ؟ ܝܥܢܝ مرونة، لازم ناتج ܗܘܐ موجب. ܦܠܛܐ 0.357. ܡܐܟ ܕܐܡܪܢ ܚܕ ܒܣܝ، 0.3 ܐܢ ܡܛܢ ܠܕܝ ܕܪܣܬ ܝܠܗ. ܐܘܐ ܡܚܙܐ ܠܝ إنه ܐܘܐ ܐܕܫܐ ܝܠܗ ܕܠܐ ܪܟܝܟܘܬܐ، قليل ܕܪܟܝܟܘܬܐ، العفو. ܓܘܓܢ ܠܟܦܝܦܐ ܕܝܢ ܡܬܒܚ ܗܘܠܗ. ܡܐ ܩܡ ܡܝܬܢ ܐܢ أرقام؟ ܡܢ ܣܘܪܓܕܐ ܗܘܠܗ. ܛܝܡܐ 10 ܒ8 ܘ14 ܒ15 ܗܘܠܗ. ܙܘܡܐ ܐܝܓܗ ܕܗܘܝܐ 8، ܟܡܐ ܐܝܬ ܗܘܐ ܠܝ ܐܢܐ؟ ܐܝ ܐܟܐ ܝܠܗ ܓܘ ܬܦܚܬܐ ܕܝܗ. ܐܟܐ لازم ܗܘܝܐ ܐܝ ܓܘ رسم ܚܕ غلط ܐܝܬ ܠܝ. ܐܟܐ ܓܘ ܬܦܚܬܐ ܕܝܗ ܐܝܓܗ ܕܗܘܝܐ 8 ܦܝܫܠܗ 15، ܐܝܓܗ ܕܗܘܝܐ 10 ܦܝܫܠܗ 14، ܦܐܫ ܟܦܝܦܐ. ܗܘܠܗ ܟܡܝܘܬܐ ܒܥܝܬܐ دائما ܐܡܪܢ عمودية ܝܠܗ ܛܝܡܐ، ܘܐܘܦܩܝܐ ܝܠܗ ܟܡܝܘܬܐ ܒܥܝܬܐ. ܗܪ ܗܕܟ ܒܐܙܚ ܠܐܕܫܐ ܬܠܝܬܝܐ، ܫܘܝܘܬܢܝܐ ܐܝܐ ܒܫܝܦܚ ܠܗ. ܟܬܒܚ ܚܕܢܝܐ ܕܪܟܝܟܘܬܐ، ܐܝܐ ܫܘܝܘܬܢܝܐ ܒܫܝܦܚ ܠܗ، ܒܥܝܬܐ ܡܐ ܦܝܫܐ؟ ܒܥܝܬܐ ܚܕܢܝܬܐ ܕܪܟܝܟܘܬܐ، أحادية. ܫܘܝܘܬܐ ܒܫܝܦܚ ܠܗ ܐܝܐ. ܫܘܝܘܬܢܝܐ ܒܫܝܦܚ ܠܗ ܝܠܘܦܢ ܥܙܝܙ̈ܐ، ܡܢܬܒܚ ܠܗ ܚܕ العنوان. ܡܐܟ ܕܐܡܪܢ ܓܘ ܬܪܝܢܬܐ ܒܥܒܕܚ ܠܗ ܒܥܝܬܐ قليل ܕܪܟܝܟܘܬܐ، ܬܠܝܬܝܬܐ ܝܠܗ ܒܥܝܬܐ ܚܕܢܝܬܐ. ܫܘܝܘܬܢܝܬܐ ܒܚܕܦܚ ܠܗ. ܗܡܢ ܐܝܬܠܢ تعريف ܘܐܝܬܠܢ ܕܝܠܝܬܐ. ܫܘܚܠܦܐ ܦܚܡܝܐ ܓܘ ܟܡܝܘܬܐ ܒܥܝܬܐ ܫܘܐ. ܫܘܚܠܦܐ ܦܚܡܝܐ ܓܘ ܛܝܡܐ يتساوى الطلب مع السعر. ܡܐ ܝܠܗ ܕܝܠܝܬܐ ܕܝܗ؟ ܥܡܘܠܐ ܕܪܟܝܟܘܬܐ ܒܥܝܬܐ ܛܝܡܝܬܐ ܫܘܐ ܠܚܕ ܬܪܝܨܐ، ܕܪܚ فراغ ܠܐܟܐ. ܝܥܢܝ ܡܐ ܝܠܗ قصدي؟ ܗܘܠܗ ܚܕܢܝܬܐ ܚܕ. ܐܢ ܦܠܛ ܠܗ ناتج 1، ܡܐ ܒܐܡܪܢ؟ ܐܢܝ ܐܕܫܐ ܝܠܗ ܚܕܢܝܬܐ ܕܪܟܝܟܘܬܐ، أحادية المرونة. ܟܦܝܦܐ ܕܒܥܝܬܐ ܥܠ ܐܣܟܝܡܐ ܕܚܛܐ ܡܨܥܝܐ ܒܝܢ ܬܪܝ ܣܪ̈ܢܐ ܥܡܘܕܝܐ ܘܐܘܦܩܝܐ. ܐܢ ܐܬܚ ܠܪܘܫܡܐ ܕܝܗ، ܗܘܠܗ نفس الشيء. ܝܗܘܐ ܡܨܥܐ ܒܝܢ ܥܡܘܕܝܐ ܘܐܘܦܩܝܐ. ܕܝܠܝܬܐ ܬܠܝܬܐ، ܚܠܨ ܠܢ ܡܢ ܕܝܠܝܬܐ ܘܠܚܡ ܥܠ ܐܗܐ ܐܕܫܐ ܐܡܝܪܢ. ܒܫܩܠܚ ܛܘܦܣܐ ܐܠ ܕܝ ܡܐܟ ܕܐܡܪܢ ܟܠ ܚܕ ܒܫܩܠܚ تعريف ܘܕܝܠܝܬܐ ܘܛܘܦܣܐ، ܒܝܬܘܬܐ، البيوت، ܘܬܘܩܢܐ ܕܪܕܝܘ، جهاز الراديو، ܗܘܠܗ ܫܩܠܢ ܛܘܦܣܐ ܠܗܘ ܚܕܢܝܐ ܕܪܟܝܟܘܬܐ. ܒܐܬܚ ܠܛܘܦܣܐ، ܒܨܪܐ ܛܝܡܐ ܙܝܕ ܠܗ. ܙܝܕ ܠܗ ܡܢܝܢܐ ܕܒܥܝܢ̈ܐ. ܪܒܐ ܕܡܬܒܘܗ ܙܝܕ ܠܗ. ܐܝܬܠܝ 8 ܠ6 ܦܝܫܠܗ 16 ܒ20. ܗܡܢ ܒܟܬܒܚ ܠܐܟܐ ܡܢ ܣܘܪܓܕܐ ܕܐܬܐ ܐܫܟܚ ܪܟܝܟܘܬܐ ܕܒܥܝܬܐ ܛܝܡܝܬܐ ܘܡܐ ܝܠܗ ܐܕܫܐ ܕܝܗ، ما هو نوعها. أيضا ܡܦܠܛܚ ܠܗ ܐܘܐ ܛܝܬ ܘܢ ܝܠܗ ܛܝܬ ܬܪܝ، ܐܘܐ ܟܡܝܘܬܐ ܩܕܡܝܬܐ، ܟܡܝܘܬܐ ܬܪܝܢܬܐ. ܟܬܒܢ ܐܢܐ بقلم ܠܓܒܝ ܓܘ ܟܬܒܐ برصاص. Q1، Q2، P1، P2. ܡܐܫܪܢ ܓܘ جدول. ܕܐܬܢ ܕܐܗܐ ܠܫܪܝܐ. أيضا ܪܟܝܟܘܬܐ ܕܒܥܝܬܐ ܡܐ ܫܘܝܐ، ܐܘܐ ܪܡܙܐ ܕܪܟܝܟܘܬܐ ܕܒܥܝܬܐ ܝܠܗ ܡܐ ܫܘܝܐ. ܡܕܟܪܢ دائما ܡܫܪܚ Q2 ܒܨܝܪ Q1، ܒܪܫ Q1، ܦܠܝܓ ܛܝܡܐ ܬܪܝܢܐ ܒܨܝܪ ܛܝܡܐ ܩܕܡܝܐ ܕܝܠܗ P2 ܒܨܝܪ P1، ܒܪܫ P1. ܝܠܗ دائما 20. ܒܨܝܪ 16، ܒܪܫ 16، ܦܠܝܓ 6. ܡܐܝܟܐ ܩܡ ܡܝܬܢ ܐܢ أرقام ܡܐܟ ܕܐܡܝܪܢ؟ ܗܘܠܗ ܡܢ ܣܘܪܓܕܐ. ܣܘܪܓܕܐ ܒܝܗܒܠ ܠܝ ܓܘ ܫܘܐܠܐ. ܒܬ ܐܬܢ 20 ܢܩܨ ܒܨܝܪ 16 ܟܡܐ ܝܠܗ؟ 4. ܒܪܫ 16 ܦܠܝܓ، 6 ܒܨܝܪ 8، ܙܥܘܪܐ ܡܢ ܓܘܪܐ، ܡܐ ܒܕ ܥܒܕܢ؟ ܓܠܘܙܐ إشارة. 2 ܡܒܨܪܢ ܒܕܪܢ إشارة ܕܗܘ ܒܘܫ ܓܘܪܐ. ܠܐ، ܢܩܨ 2، ܐܬܐ ܠܗ 8 ܒܘܫ ܓܘܪܐ، إشارة ܕܝܗ ܢܩܨ ܝܠܗ ܒܨܠܝܐ، ܒܪܫ 8. ܗܘܠܗ 4 ܒܪܫ 16 ܡܨܠܢ، ܗܘ ܩܕܡܝܐ ܠܐ ܩܝܬܢ ܒܗ. ܡܐ ܒܥܒܕܢ بعدين؟ ܦܠܝܓ ܒܥܒܕܢ ܥܦܝܦ، ܩܠܒܢ إشارة من قسمة إلى ضرب ܡܐܟ ܕܐܡܪܝ ܛܠܝܟܘ. ܒܬܪ ضرب ܡܐ ܒܥܒܕܢ؟ ܐܘ ܬܘܪܐ ܐܬܐ ܠܗ ܒܬܪ قسمة ܐܘ كسر، ܩܠܒܢ. ܦܐܫ 8 على ناقص 2. ܦܐܫ 8 على ناقص 2. ويساوي 8 على ناقص 2. ܐܟܐ ܐܝܬܠܝ، ܗܐ، ܒܥܒܕܢ اختصارات، 8 في 8 على ناقص 2 يساوي 1. ܡܐܝܟܐ ܐܬܐ ܠܗ ܐܝܐ؟ ܐܢ ܐܡܪܢ ܕܐܗܐ، ܗܘܠܗ 4 في 8 ܟܡܐ ܝܠܗ؟ 32. ܘ16 في 2 ܟܡܐ ܝܠܗ؟ 32. 32 على 32، ܐܘ 32 على 32 ܟܡܐ ܝܠܗ؟ 1. ܒܣ ܡܐ ܗܘܐ إشارة ܕܝܗ؟ ܘܘ سالب، ܘܘ ܓܠܘܣܬܐ. ܕܐܟܝ ܦܝܫܠܗ موجب؟ ܩܡ ܕܪܚ ܠܗ ܓܘ ܟܡܝܘܬܐ ܫܠܝܡܬܐ، ܐܢܐ ܬܪܝ ܚܛ̈ܐ ܝܪ̈ܝܟܐ. ܚܛܐ ܝܪܝܟܐ، ܚܛܐ ܝܪܝܟܐ، ܒܕܪܢ ܡܢܝܢܐ ܒܦܠܓܗ. بعدين ܒܕܐܙܠ ܚܛܐ ܝܪܝܟܐ ܦܐܫ ܣܝܘܡܐ، ܦܐܫ موجب. ܟܡܐ ܦܠܛ ܠܗ ناتج ܝܠܘܦܐ؟ ܗܘܠܗ 4 ܥܦܝܦ 8، 32 ܝܠܗ. 16 ܥܦܝܦ 2، 32. 32 ܒܪܫ 32 ܟܡܐ ܝܠܗ؟ 1. ܡܢ ܦܠܛ ناتج ܐܠܝ 1، رأسا ܒܕܝܪܢ ܡܐ ܝܠܗ ܐܕܫܐ ܕܝܗ؟ ܚܕܢܝܬܐ ܕܪܟܝܟܘܬܐ ܐܘ أحادي المرونة. حسب الناتج محدد ܠܝ، ܘܐܘܐ ܪܘܫܡܐ ܕܝܗ ܝܠܗ. ܐܡܪܢ ܐܝܐ ܟܡܝܘܬܐ ܒܥܝܬܐ ܝܠܗ ܐܘܐ ܛܝܡܐ، ܐܢܐ أسعار ܝܠܗ، ܘܐܢܐ ܐܝܓܗ ܕܗܘܐ 8 سعر ܕܝܗ ܗܘܐ 16، ܟܡܝܘܬܐ ܒܥܝܬܐ ܐܝܓܗ ܕܗܘܐ 6 ܗܘܐ ܠܗ 20. ܐܝܐ ܫܩܠ ܠܢ ܚܕܢܝܬܐ ܕܪܟܝܟܘܬܐ. ܕܐܙܠܚ ܠܝܕ ܒܬܪܐ. ܐܝ ܪܒܝܥܝܬܐ، ܒܥܝܬܐ ܪܟܝܟܬܐ. ܒܥܝܬܐ ܪܟܝܟܬܐ. ܡܐ ܫܩܠ ܠܢ ܕܐܗܐ؟ ܕܠܐ ܪܟܝܟܘܬܐ، قليل ܕܪܟܝܟܘܬܐ، ܘܚܕܢܝܬܐ. ܬܠܬܐ ܐܕܫ̈ܐ ܫܩܠ ܠܢ. ܪܒܝܥܝܐ ܝܠܗ ܒܥܝܬܐ ܪܟܝܟܬܐ، ܐܘ الطلب المرن ܕܐܡܪܚ ܠܗ. ܡܐ ܝܠܗ تعريف ܕܝܗ؟ ܫܘܚܠܦܐ ܦܚܡܝܐ ܓܘ ܟܡܝܘܬܐ ܒܥܝܬܐ ܒܘܫ ܪܒܐ ܝܠܗ ܡܢ ܫܘܚܠܦܐ ܓܘ ܛܝܡܐ. ܝܥܢܝ كمية الطلب ܒܘܫ ܪܒܬܐ ܝܠܗ ܡܢ كمية ܐܘ ܫܘܚܠܦܐ ܦܚܡܝܐ ܓܘ ܛܝܡܐ. ܕܝܠܝܬܐ ܕܝܗ ܥܡܘܠܐ ܕܪܟܝܟܘܬܐ ܒܘܫ ܪܒܐ ܝܠܗ ܡܢ ܚܕ ܬܪܝܨܐ. ܝܥܢܝ ܐܢ ܗܘܐ ناتج ܕܝܗ أكبر من 1، ܡܐ ܝܠܗ ܐܝܐ ܒܥܝܬܐ؟ ܡܢ ܫܡܐ ܕܝܗ ܒܘܫ ܓܘܪܐ ܝܠܗ ܡܢ 1، ܝܠܗ ܪܟܝܟܬܐ. ܒܘܫ ܒܨܘܪܐ ܡܐ ܝܠܗ؟ قليل ܕܪܟܝܟܘܬܐ. 0 ܕܠܐ ܪܟܝܟܘܬܐ. 1 ܚܕܢܝܬܐ. ܗܕܟܐ ܒܚܦܨܚ ܠܗ. منتبه ܝܠܘܦܢ عزيزي. بعدين ܐܝܬܠܢ ܟܦܝܦܐ ܕܒܥܝܬܐ ܗܘܐ ܒܨܘܪܐ ܕܦܠܡܬܐ ܘܒܘܫ ܩܘܪܒܐ ܡܢ ܣܪܢܐ ܐܘܦܩܝܐ. ܐܢ ܚܙܚ ܠܗ ܪܘܫܡܐ ܕܝܗ ܗܘܠܗ ܒܘܫ ܩܘܪܒܐ ܗܘܐ ܡܢ ܣܪܢܐ ܐܘܦܩܝܐ ܕܝܠܗ دائما ܟܡܝܘܬܐ ܒܥܝܬܐ. أرقام الجدول ܩܡ ܪܣܡܚ ܠܗ ܠܐܟܐ ܛܝܡܐ ܒܟܡܝܘܬܐ ܒܥܝܬܐ. ܕܐܙܠܢ أيضا، ܛܘܦܣܐ ܕܠܚܡ ܠܐܗܐ ܡܢܕܝ ܐܝܬܠܝ ܫܪܘܝܬܐ ܕܡܐܟܘܠܬܐ ܘܪܕܝܬܐ، سيارات. ܐܝܬܠܢ، ܝܡܨܚ ܟܬܒܚ ܬܓܪܬܐ ܓܡܝܪܐ، ܬܓܪܬܐ ܓܡܝܪܐ ܐܟܐ، ܫܦܚ ܠܗ ܐܝܐ ܡܐܟܘܠܬܐ ܐܟܐ ܒܟܬܒܚ ܬܓܪܬܐ ܓܡܝܪܐ ܘܪܕܝܬܐ، السلع الكمالية والسيارات. ܐܝ ܒܫܦܚ ܠܗ. ܐܝ ܒܫܦܚ ܠܗ ܒܟܬܒܚ ܬܓܪܬܐ ܓܡܝܪܐ، سلع الكمالية، ܐܝ ܕܣܩܠܬܐ ܒܫܦܚ ܠܗ ܒܟܬܒܚ ܓܡܝܪܐ ܘܪܕܝܬܐ. ܬܪܝܢ ܛܘܦܣ̈ܐ ܐܝܬܠܢ ܕܐܗܐ ܐܕܫܐ ܕܝܠܗ ܪܟܝܟܐ ܐܘ ܒܥܝܬܐ ܪܟܝܟܬܐ. أيضا ܐܝܬܠܢ ܛܘܦܣܐ ܡܢ ܣܘܪܓܕܐ ܕܐܬܐ ܐܫܟܚ ܪܟܝܟܘܬܐ ܕܒܥܝܬܐ ܘܡܐ ܝܠܗ ܐܕܫܐ ܕܝܗ. أول شي ܐܢܐ ܠܐ ܝܕܥܢ ܐܕܫܐ ܕܝܗ. ܒܠܛܢ رقم، بعدين ܒܐܡܪܢ ܡܐܢܝ ܐܕܫܐ ܝܠܗ ܡܢ ܕܐܢܐ ܚܡܫܐ ܐܕܫ̈ܐ. أيضا ܐܝܬܠܗ ܛܝܡܐ ܩܕܡܝܐ، ܛܝܡܐ ܬܪܝܢܐ، ܟܡܝܘܬܐ ܩܕܡܝܬܐ، ܟܡܝܘܬܐ ܬܪܝܢܬܐ ܡܦܠܛܐ ܠܝ. ܡܬܒ ܠܝ قانون ܠܐ ܡܢܫܢ Q2 ناقص Q1 ܒܪܫ Q1 ܦܠܝܓ ܛܝܡܐ ܬܪܝܢܐ ܒܨܝܪ ܛܝܡܐ ܩܕܡܝܐ ܒܪܫ ܛܝܡܐ ܩܕܡܝܐ. ܐܘ ܐܢܐ أرقام ܚܘܠܢ الجدول ܗܘܠܗ 25، ܗܘܠܗ ܬܪܝܢܬܐ ܒܨܝܪ ܩܕܡܝܬܐ ܒܪܫ ܩܕܡܝܬܐ ܦܠܝܓ ܛܝܡܐ، ܗܘܠܗ ܛܝܡܐ ܬܪܝܢܐ، 6 ܒܨܝܪ 8 ܒܪܫ 8، 25 ناقص 15 ܝܠܗ 10 ܒܪܫ 15، ܦܠܝܓ ܒܥܒܕܢ ܥܦܝܦ ܘܐܘܐ ܒܩܠܒܢ. ܩܠܒܢ ܒܦܐܫ 8 ܒܪܫ 2، ܒܩܠܒܢ ܒܦܐܫ 8 ܒܪܫ 2. ܐܟܐ ܩܠܒܚ ܠܗ، ܗܐ؟ ܩܠܒܚ ܠܗ. 8 ܒܪܫ 2. زين؟ ناتج ܒܦܠܛ ܠܝ، ܒܬܪ ܡܐ ܕܥܒܕܢ ܦܠܝܓ، ܕܥܒܕܢ ܦܠܝܓ ܐܠܗ ܕܝܗ، ܒܦܠܛ ܠܝ 2.6. 2.6. ܝܠܗ 2.6، ܝܠܗ ܒܘܫ ܪܒܐ ܡܢ 1.12. ܝܠܗ ܒܘܫ ܪܒܐ ܡܢ 1.12، ܝܠܘܦܢ ܥܙܝܙ̈ܐ. ܡܠܘܚܙ ܠܘܟܘܢ ܐܝܬܠܝ ܬܪܝ point، ܝܥܢܝ ܙܝܕ ܠܗ ܡܢ ܚܕ. ܡܢ ܦܠܛ ܠܗ ناتج أكثر من واحد، ܝܥܢܝ ܐܝܬܠܝ ܒܥܝܬܐ ܪܟܝܟܬܐ ܡܢ ܫܡܐ ܕܝܗ، ܝܥܢܝ ܪܒܬܐ ܝܠܗ، ܐܝܬܠܝ مرونة ܓܘ ܕܝܗ. ܒܥܝܬܐ ܪܟܝܟܬܐ، ܘܐܘܐ ܣܘܪܓܕܐ ܕܝܗ ܝܠܗ نفس الشي، ܒܓܘܓ ܠܛܝܡܐ ܘܟܡܝܘܬܐ. ܗܕܟܐ ܐܚܪܝܐ ܝܠܘܦܢ ܥܙܝܙ̈ܐ ܝܠܗ ܒܥܝܬܐ ܠܐ ܫܘܠܡܝܬܐ ܕܪܟܝܟܘܬܐ، لا نهائية المرونة. تعريف ܕܝܗ: ܫܒܘܩ ܡܢ ܪܡܙܬܐ ܟܕ ܪܟܝܟܘܬܐ ܕܒܥܝܬܐ ܗܘ ܫܘܐ ܠܐ ܫܘܠܡܐ. ܕܐ ܒܬ ܐܬܚ ܡܐ ܝܠܗ ܣܘܟܠܐ ܕܠܐ ܫܘܠܡܐ. أول شي ܦܝܡܚ ܕܝܠܝܬܐ ܕܝܗ، ܟܡܝܘܬܐ ܒܥܝܬܐ ܡܫܚܠܦܢܐ ܘܛܝܡܐ ܣܬܝܬܐ ܝܠܗ. ܝܥܢܝ ܟܡܝܘܬܐ ܒܥܝܐ دائما مختلف ܝܗܘܐ، ܛܝܡܐ ثابت ܝܗܘܐ. ܟܦܝܦܐ ܕܒܥܝܬܐ ܚܕ ܬܪܝܨܐ ܣܘܗܢܝܐ ܠܣܪܢܐ ܕܟܡܝܘܬܐ ܕܒܥܝܬܐ. ܐܢ ܚܙܚ ܪܘܫܡܐ ܕܝܗ، ܚܙܘ ܠܘܟܘܢ، بعكس ܕܗܝ ܩܕܡܝܬܐ ܗܘܐ، ܕܗܘܐ ܣܘܗܢܝܐ ܠܛܝܡܐ، ܕܗܘܐ ܕܠܐ ܪܟܝܟܘܬܐ. ܐܟܐ ܐܝܟܐ ܦܝܫܠܗ ܣܘܗܢܝܐ ܠܟܡܝܘܬܐ. ܝܥܢܝ ܐܘܦܩܝܐ ܗܘܐ ܠܗ. زين، طب ܗܦܟܐ ܕܗܝ ܩܕܡܝܬܐ. ܥܡܘܠܐ ܕܪܟܝܟܘܬܐ ܕܒܥܝܬܐ ܛܝܡܝܬܐ ܫܘܐ ܠܐ ܫܘܠܡܝܐ، infinity، إلى ما لا نهاية. ܕܐ ܒܬ ܐܬܚ ܐܝܡܢ ܒܗܘܐ ܠܐ ܫܘܠܡܝܐ. ܘܠܚܡ ܐܗܐ ܗܕܟܐ ܐܝܬܠܢ، ܐܢ ܐܬܚ ܐܠܗ ܕܝܗ، ܐܝܬܠܢ ܠܒܫ̈ܐ ܩܝܛܝ̈ܐ، ܛܘܦܣܐ ܐܠܗ ܕܝܗ، ܐܝܬܠܢ ܠܒܫ̈ܐ ܩܝܛܝ̈ܐ ܓܘ ܐܩܡܐ ܕܣܬܘܐ. ܐܟܐ ܐܝܬܠܢ ܛܘܦܣܐ ܐܠܗ ܕܝܗ، ܬܓܪ̈ܬܐ ܐܩܡܝ̈ܐ. ܕܪܚ ܠܗ فراغ ܣܦܘܚܝܐ ܠܐܟܐ، ܐܝܬܠܢ ܠܒܫ̈ܐ ܩܝܛܝ̈ܐ ܓܘ ܐܩܡܐ ܕܣܬܘܐ، يعني الملابس الصيفية في فصل الشتاء. ܠܐ ܫܘܠܡܝܐ ܕܪܟܝܟܘܬܐ ܗܘܐ. ܐܢ ܚܙܚ، ܛܝܡܐ 5 ܠ5 ܙܝܕ ܠܗ ܡܢ 7 ܠ8. ܐܢ ܐܬܚ قانون أيضا Q2 ܒܨܝܪ Q1 ܒܪܫ Q1 ܦܠܝܓ ܛܝܡܐ ܬܪܝܢܐ ܒܨܝܪ ܛܝܡܐ ܩܕܡܝܐ ܒܪܫ ܛܝܡܐ. ܗܘܠܐ ܡܬܝܠܝ ܡܢ جدول، ܗܘܠܐ أرقام ܡܢ جدول ܡܝܬܢܐ. Q2 ܒܨܝܪ Q1، ܟܬܒܢ ܡܢ جدول. طبعا ܐܝܬܠܝ غلطة ܠܐܟܐ ܓܘ أرقام، ܐܝܬܠܝ غلطة ܠܐܟܐ ܓܘ أرقام. ܒܟܬܒܚ ܠܗ ܕܪܣܬ ܐܚܢܝ، 8، ܠܝܬܠܢ 15. ܐܟܐ ܠܝܬܠܢ 15. ܓܘ ܫܪܝܐ ܕܝܗ ܐܝܬܠܢ غلطة. ܒܟܬܒܚ ܠܗ ܕܪܣܬ ܐܚܢܝ، ܐܝܬܠܝ 8، ܟܬܘܒܘܢ ܡܢܝ ܝܠܘܦ̈ܐ، 8 ܒܨܝܪ 7 ܒܪܫ 7. 8 ܒܨܝܪ 8 ܒܪܫ 7 ܦܠܝܓ 5 ܒܨܝܪ 5 ܒܪܫ 5. ناتج ܒܗܘܐ ܗܘܐ 1 ܒܪܫ 7 ܦܠܝܓ 0 ܠ5. بعدين ܦܝܫܐ 1 ܠ7 ܥܦܝܦ 5 ܠ0. ܡܐ ܦܝܫܐ بعدين؟ 0 ܐܝܟܐ ܒܨܠܐ؟ ܠܬܚܬ. ܦܝܫܐ 1 ܥܠ 0. ܡܢ ܨܠܐ ܠܗ 0 ܠܬܚܬ ܝܠܘܦ̈ܐ، ܐܚܢܢ ܓܘ ܥܠܝܐ ܠܝܬܠܢ مشكلة. ܡܢ ܢܟܬ 0 ܠܬܚܬ، جواب ܒܗܘܐ ܠܐ ܫܘܠܡܝܐ. ܠܝܬ ܗܕܟܐ رقم. ܠܐ ܦܠܛܚ، ܠܐ ܦܠܛܚ رقم. ܩܝ 0 ܐܝܬܠܝ ܠܬܚܬ، 0 ܨܠܐ ܠܗ ܠܬܚܬ. ܡܢ ܢܟܬ 0، ܐܘܐ غلطة ܝܠܗ ܠܐܟܐ ܝܠܘܦ̈ܐ، ܡܢܬܒܚ. ܡܢ ܢܟܬ ܠܗ 0 ܠܬܚܬ، ܠܐ ܒܪܐ، جواب ܦܐܫ ܠܐ ܫܘܠܡܝܐ ܓܘ رياضيات. ܐܠܠ مقبول ܝܠܗ، ܐܠܠ ܐܡܪܢ ܟܡܐ ܕܗܘܐ ܐܠܠ ܒܪܫ ܠܬܚܬ، ܐܠܠ ܗܘܐ 0، ناتج ܝܠܗ 0. ܡܢ ܢܟܬ ܠܗ ܠܬܚܬ، ܦܐܫ ܠܐ ܫܘܠܡܝܐ، infinity ܐܝܩܪܚ ܠܗ. ܐܘܐ ܗܕܟܐ ܚܡܝܫܝܐ. ܘܐܘܐ ܪܘܫܡܐ ܕܝܗ أيضا ܐܝܬܠܢ ܟܡܝܘܬܐ ܒܥܝܬܐ، ܐܝܬܠܢ ܛܝܡܐ ܕܝܗ. آخر شي ܝܠܘܦ̈ܐ ܕܚܙܚ ܐܘܐ ملخص ܕܝܗ، ܚܙܚ ܠܗ ܚܡܫܐ ܐܕܫ̈ܐ، ܕܐܝܬܠܢ ܚܡܫܐ ܐܕܫ̈ܐ، ܐܬܐ ܠܗ ܓܘܝܗܝ، ܐܢ ܗܘܐ أكبر من واحد، ܐܢ ܗܘܐ أكبر من واحد ܝܠܗ ܒܥܝܬܐ ܪܟܝܟܬܐ. ܐܢ ܗܘܐ ܒܥܝܬܐ ܕܠܐ ܪܟܝܟܘܬܐ، ܐܟܐ 0 لازم ܗܘܝܐ. ܐܢ ܫܘܝܐ 0 ܕܠܐ ܪܟܝܟܘܬܐ ܝܠܗ. ܐܢ ܫܘܝܐ 1، ܐܟܐ ܝܕܥܚ ܠܗ يساوي 1، ܐܟܐ أكبر من واحد. أكبر. ܒܥܝܬܐ ܒܘܫ ܪܒܐ ܡܢ 1. غلطة ܝܠܗ ܠܐܟܐ. ܐܟܐ ܒܥܝܬܐ ܕܠܐ ܪܟܝܟܘܬܐ ܐܝܡܢ ܝܠܗ؟ ܐܢ ܗܘܝܐ 0. ܚܕܢܝܬܐ ܐܢ ܫܘܝܐ 1، ܘ0 ܐܢ ܗܘܝܐ ܒܥܝܬܐ ܕܠܐ ܪܟܝܟܘܬܐ، ܐܢ ܗܘܝܐ ܪܟܝܟܬܐ ܫܘܝܐ 1. ܗܘܝܐ ܠܐܟܐ أكبر من 1، ܕܠܐ ܪܟܝܟܘܬܐ، ܘܐܝܬܠܝ ܚܕܢܝܐ ܘܐܝܬܠܝ ܠܐ ܫܘܠܡܝܐ. ܬܢܢ ܠܘܟܘܢ ܐܢܐ ܒܐܣܟܡܐ ܒܘܫ واضح طلاب، ܟܬܘܒܘܢ ܡܢܝ، ܐܘܐ غلطة ܝܠܗ ܐܘܐ جدول ܠܐܟܐ. ܟܬܒܚ، ܐܢ ܒܗܘܝܐ ܒܥܝܬܐ ܕܠܐ ܪܟܝܟܘܬܐ 0، ܡܐ ܝܠܗ ܐܕܫܐ ܕܝܗ؟ ܐܢ ܦܠܛ ناتج ܕܝܗ 0، ܒܥܝܬܐ ܝܠܗ ܕܠܐ ܪܟܝܟܘܬܐ، ܝܥܢܝ ܠܝܬ ܠܗ ܟܘ ܪܟܝܟܘܬܐ. ܐܢ ܗܘܐ ناتج ܙܥܘܪ ܡܢ 1، ܒܐܡܪܚ ܒܨܘܪܐ ܕܪܟܝܟܘܬܐ، قليل ܕܪܟܝܟܘܬܐ، أقل من واحد. ܐܢ ܗܘܐ ناتج ܫܘܐ ܚܕ يساوي واحد، ܝܥܢܝ ܚܕܢܝܐ ܝܠܗ. ܐܢ ܗܘܐ ناتج ܪܒ ܡܢ ܚܕ أكبر من واحد، ܝܠܗ ܪܟܝܟܐ، مبين ܝܠܗ. ܘܐܢ ܗܘܐ ناتج مقام ܠܬܚܬ، ܝܥܢܝ ܬܚܬܝܐ صفر، رأسا ܒܟܬܒܢ ܠܐ ܫܘܠܡܝܐ. ܕܪܢ علامة infinity ܐܝܐ ܕܝܠܗ ܡܐܟ ܬܡܢܝܐ ܩܠܝܒܬܐ، ܐܝ ܩܪܚ ܠܗ infinity. ܕܪܚ ܠܐ ܫܘܠܡܝܐ. ܙܘܡܢ ܠܐܟܐ ܡܐ ܝܠܗ ܡܪܢ ܠܝ ܓܘ ܡܥܝܪܢܘܬܐ، ܘܐܠܐ ܫܩܠܚ ܡܗܐ، ܕܡܝܐ ܣܚܝܐ. ܕܡܝܐ ܣܚܝܐ، ܐܘ ܟܡܝܘܬܐ ܫܠܝܡܬܐ ܩܪܚ ܠܗ، ܐܢ ܚܕ ܐܡܪܝ ܛܠܘܟ ܬܪܝܢ ܚܛ̈ܐ. ܟܠ ناتج سالب ܡܢ ܡܬܒܚ ܠܗ ܠܐܟܐ ܦܐܫ موجب. ܡܢ ܡܬܒܚ ܠܗ ܓܘ ܕܐܢܐ ܬܪܝܢ ܚܛ̈ܐ ܦܐܫ موجب. محول من سالب إلى موجب. ܩܪܚ ܠܗ ܟܡܝܘܬܐ، ܕܡܝܐ ܣܚܝܐ، ܐܘ ܟܡܝܘܬܐ ܫܠܝܡܬܐ، القيمة المطلقة. القيمة المطلقة. ܬܢܢ ܚܕܐ ܓܗܐ ܚܪܬܐ ܝܠܘܦܢ، ܐܝܬܠܢ ܚܡܫܐ ܐܕܫ̈ܐ ܓܘ ܐܗܐ ܡܠܘܐܐ، ܐܝܬܠܢ ܚܡܫܐ ܐܕܫ̈ܐ ܕܝܕܥܚ ܠܗ، ܐܕܫܐ ܕܝܗܝ، ܐܕܫܐ ܕܪܟܝܟܘܬܐ ܕܒܥܝܬܐ، ܚܡܫܐ ܗܘܐ ܠܗ، ܒܕ ܕܥܪܚ ܐܠܝܗܝ ܬܬܗܘܚ واضحين ܘܦܗܡܚ ܠܗ موضوع بنهاية ܕܝܗ، خلاصة ܕܝܗ ܝܠܗ ܚܡܫܐ، ܒܕ ܕܥܪܚ ܠܗ ܚܡܫܐ، ܐܕܫܐ ܕܪܟܝܟܘܬܐ ܕܒܥܝܬܐ ܛܝܡܝܬܐ. ܒܝܗܒܠܢ ܣܘܪܓܕܐ، ܐܘܠ ܩܕܡܝܐ ܕܠܐ ܪܟܝܟܘܬܐ. ܡܐܝܟܐ ܒܝܕܥܢ ܠܐ ܪܟܝܟܘܬܐ؟ ܡܐ ܦܠܛ ܠܝ ناتج؟ صفر. ܐܘ ܬܪܝܢܐ ܝܠܗ ܒܨܘܪܐ ܕܪܟܝܟܘܬܐ، قليل ܕܪܟܝܟܘܬܐ، ܐܡܪܢ ܡܫܦܚ ܠܗ ܐܝܐ ܠܐ ܪܟܝܟܘܬܐ. ܡܐܝܟܐ ܒܝܕܥܢ قليل ܕܪܟܝܟܘܬܐ؟ أقل من واحد ܝܠܗ ناتج. ناتج ܦܠܛ ܠܗ أقل من واحد. ܘܐܢ ܦܠܛ ܠܗ ܚܕܢܝܐ، ܡܐܝܟܐ ܒܝܕܥܢ ܚܕܢܝܐ؟ واحد، ܚܕ، واحد ܝܠܗ ܚܕܢܝܐ، ܦܠܛ ܚܕܢܝܐ. ܘܐܕܫܐ ܪܒܝܥܝܐ، ܐܢ ܦܠܛ ܠܗ ܪܟܝܟܐ أكبر من واحد ܒܗܘܐ. ܝܥܢܝ ܬܪܝ، ܬܪܝ point، أكثر من ܚܕ، ܚܕ point. ܘܐܢ ܦܠܛ ܠܗ ܫܘܠܡܝܐ، ܝܠܗ ܠܐ ܫܘܠܡܝܐ ܕܪܟܝܟܘܬܐ. ܡܐܝܟܐ ܒܝܕܥܢ ܕܝܠܗ ܫܘܠܡܝܐ؟ دائما ܬܚܬܝܐ ܡܐ ܗܘܐ؟ صفر. صفر ܡܢ ܨܠܐ ܠܗ ܠܬܚܬ ܓܘ مقام، ܓܘ ܬܚܬܝܐ رأسا ܒܟܬܒܢ ܠܐ ܫܘܠܡܝܐ. ܠܐ ܦܠܛ رقم، ܠܐ ܦܠܛܢ ܫܘ رقم. ܟܬܒܢ ܫܘܐ ܐܝܐ، ܐܘ ܓܠܛܐ ܝܠܗ. ܟܬܒܢ ܫܘܐ ܠܐ ܫܘܠܡܝܐ، ܒܝܕܥܢ ܐܕܫܐ ܕܝܗ ܝܠܗ ܠܐ ܫܘܠܡܝܐ، وأكيد ܐܢ ܐܡܪ رسوم ܒܪܣܡܢ ܡܕܟܪܢ دائما ܐܝܬܠܝ ܟܡܝܘܬܐ ܒܥܝܬܐ ܘܐܝܬܠܝ ܛܝܡܐ. ܘܡܕܟܪܢ ܒقانون دائما ܪܟܝܟܘܬܐ ܕܒܥܝܬܐ ܡܐ ܫܘܝܐ، ܕܟܪܚ ܠܗ ܝܠܘܦܢ ܥܙܝܙܐ، ܐܘܐ ثابت ܝܠܗ ܓܘ موضوع ܕܪܟܝܟܘܬܐ ܕܒܥܝܬܐ ܛܝܡܝܬܐ، لأنه ܒܐܬܐ ܠܢ غير ܡܠܘܐܐ ܡܫܚܠܦ ܐܘܐ قانون. فلازم ܦܗܡܚ ܠܗ ܥܕܠ ܘܚܦܨܚ ܡܐ ܝܠܗ عنوان ܕموضوع ܘܡܐ ܝܠܗ قانون ܕܝܗ. ܡܬܠܢ ܐܡܪܢ ܪܟܝܟܘܬܐ ܕܒܥܝܬܐ ܛܝܡܝܬܐ، ܪܟܝܟܘܬܐ ܕܒܥܝܬܐ ܝܠܗ Q2 ܒܨܪ Q1 ܒܪܫ Q1 ܦܠܝܓ ܛܝܡܐ ܬܪܝܢܐ ܒܨܪ ܛܝܡܐ ܩܕܡܝܐ ܒܪܫ ܛܝܡܐ ܩܕܡܝܐ. ܐܝܐ ܦܠܝܓ بعدين ܡܐ ܒܥܒܕܢ؟ ܒܩܠܒܢ ܠܥܦܝܦ، ܘܒܬܪ ܡܐ ܕܩܠܒܢ ܠܥܦܝܦ، ܐܝܬܢ ܬܒܪܐ ܒܬܪ ܕܝܗ ܡܐ ܒܥܒܕܢ؟ ܒܩܠܒܢ. ܡܢ ܚܨܕܐ ܒܩܠܒܢ؟ ܥܠܝܐ ܦܐܫ ܬܚܬܝܐ ܘܬܚܬܝܐ، ܘܒܕ ܥܒܕܢ اختصارات ܩܕܡܬܐ ܒܝܢܬܝܗܝ، ܦܠܛ ܠܝ ناتج. حسب الناتج ܒܐܡܪܢ ܡܐ ܝܠܗ ܐܕܫܐ ܕܝܗ. ܐܢܐ ܒܚܝܠܢ ܡܢ ܣܘܪܓܕܐ، ܐܝܬܠܝ ܛܝܡܐ ܘܟܡܝܘܬܐ ܒܥܝܬܐ. حسب الناتج ܒܐܡܪܢ ܡܐ ܐܕܫܐ ܝܠܗ، هل هي ܠܐ ܫܘܠܡܝܬܐ، هل هي ܚܕܢܝܬܐ، هل هي ܪܟܝܟܬܐ، هل هي ܕܠܐ ܪܟܝܟܘܬܐ، وهكذا. ܝܥܢܝ ܦܠܛܢ ܐܕܫܐ ܕܝܗ ܡܢ ܕܐܢܐ ܚܡܫܐ ܐܕܫ̈ܐ ܕܩܡ ܫܩܠܚ ܠܗ، ܝܠܘܦܢ ܥܙܝܙܐ، ܓܘ ܡܠܘܐܐ ܕܪܟܝܟܘܬܐ ܕܒܥܝܬܐ ܛܝܡܝܬܐ، ܝܕܥ ܠܢ ܡܐ ܝܠܗ قانون ܕܝܗ، ܘܝܕܥ ܠܢ ܡܐ ܝܠܗ ܐܕܫܐ ܕܝܗ. ܒܗܘܐ ܠܢ ܬܠܬܐ ܡܢܕܝܢ̈ܐ، ܒܗܘܐ ܠܢ قانون، ܦܠܛܚ رقم، ܦܠܛܚ ܐܕܫܐ، ܘܐܢ ܒܥܐ ܠܗ ܡܢܢ ܪܫܡܬܐ ܒܪܫܡܚ ܠܗ، ܡܐܟ ܕܝܘܚ ܡܠܦܠܗ ودائما ܥܡܘܕܝܐ ܝܠܗ ܛܝܡܐ، ܘܐܘܦܩܝܐ ܝܠܗ ܟܡܝܘܬܐ ܒܥܝܬܐ، ܘܡܬܒܚ ܐܠܗ ܕܝܗ ܣܘܪܢܐ ܘأرقام ܕܝܠܗ موجود ܓܘ ܣܘܪܓܕܐ.